ສະຫວັດດີຄັບຜົມ ສະຫວັດດີຄັບ. ຫຼັງຈາກທີ່ພີ່ປອນ ແລະ ທີມງານໄດ້ຍຸຕິການຄົ້ນຫາສອງຄົນທີ່ວ່າຕິດຢູ່ໃນຖ້ຳຢູ່ໃນປະເທດລາວ ແລະ ມື້ວານນີ້ ຫຼືວ່າເມື່ອຄືນນີ້ນະຄັບ ທາງຝັ່ງລາວເນາະ ກໍໄດ້ມີການບາຍສີສູ່ຂວັນໃຫ້ກັບທີມງານຂອງພີ່ປອນ ແລະ ພີ່ປອນເອງ. ນີ້ຄືຄົນທີ່ວ່າໄປທຳພາລະກິດເນາະ ໄປທຳພາລະກິດທີ່ແບບວ່າສຸ່ມສ່ຽງ ກັບມາແລ້ວ ກໍຄືໄດ້ມີການບາຍສີສູ່ຂວັນ ເອີ້ນເອົາຂວັນກັບມາ. ທຸກຄົນ ອັນນີ້ກໍຄືເປັນປະເພນີລາວນະຄັບພີ່ໆນະ. ກໍຄືທາງປະເທດລາວເນາະ ທາງຜູ້ໃຫຍ່ໃນປະເທດລາວກໍມີການຈັດເນາະ ບາຍສີສູ່ຂວັນເນາະ. ນີ້ກໍຄືເປັນປະເພນີຂອງລາວ. ຖ້າຜູ້ໃດທີ່ແບບວ່າໄປທຳພາລະກິດທີ່ແບບສຸ່ມສ່ຽງ ໄປເຮັດຫຍັງມາກໍຕາມນະຄັບຜົມ ຫຼືວ່າຂັບລົດນະຄັບ ລົດລົ້ມອີ່ຫຍັງຕ່າງໆກໍແລ້ວແຕ່ນະຄັບຜົມ ເປັນອີ່ຫຍັງຕ່າງໆເນາະ ທີ່ແບບວ່າສ່ຽງນະ ຖ້າວ່າກັບມາບ້ານ ກໍມີການບາຍສີສູ່ຂວັນ ເອີ້ນເອົາຂວັນກັບມາສູ່ຂວັນ ຜູກຄໍຕໍ່ແຂນ. ນີ້ຄືເປັນປະເພນີລາວ ເຫັນແລ້ວກໍຕື່ນຕັນໃຈນະຄັບ. ທາງປະເທດລາວເນາະ ກໍໄດ້ມີການບາຍສີສູ່ຂວັນໃຫ້ກັບທີມງານຂອງພີ່ປອນ. ເຫັນແລ້ວອົບອຸ່ນ ເຫັນແລ້ວໂຄດຊຶ້ງນ້ຳໃຈ ທັງໄທ ແລະ ລາວ. ພີ່ນ້ອງ ເບິ່ງຊ່ວຍບ່າວລຳແດ່ຄັບຜົມ ເບິ່ງຊ່ວຍບ່າວລຳແດ່ ເບິ່ງແລ້ວຄິດເຫັນກັນແບບໃດ? ນີ້ຄືລະຫວ່າງໄທລາວເຮົານະ ບໍ່ວ່າຈະເປັນຜູ້ໃຫຍ່ໄປນະຄັບ ກໍມີການບາຍສີສູ່ຂວັນໃຫ້ ບໍ່ວ່າຈະເປັນພີ່ໆກູ້ໄພນະຄັບ ຂຶ້ນຊື່ວ່າຄົນໄທໄປແລ້ວນະ ກໍມີການບາຍສີສູ່ຂວັນໃຫ້. ນີ້ລະຄືສິ່ງທີ່ບ່າວລຳເຫັນແລ້ວ ບ່າວລຳໂຄດພູມໃຈນະຄັບ ທັງສອງປະເທດລາວເຮົາ ບໍ່ວ່າຈະເປັນລາວ ບໍ່ວ່າຈະເປັນໄທ ພີ່ນ້ອງເບິ່ງນະຄັບ. ນີ້ຄືເມື່ອຄືນນະຄັບ ເມື່ອຄືນນີ້ ຫຼັງຈາກທີ່ພີ່ປອນ ແລະ ທີມງານໄດ້ປະກາດຍຸຕິການຄົ້ນຫາເນາະ ທາງຜູ້ໃຫຍ່ໃນປະເທດລາວກໍມີການບາຍສີສູ່ຂວັນໃຫ້ ມັດຄໍຕໍ່ແຂນ ເອີ້ນຂວັນກັບມາ ຜູກແຂນໃຫ້ ສູ່ຂວັນໃຫ້. ນີ້ແຫຼະພີ່ນ້ອງເນາະ ນີ້ຄືເປັນປະເພນີລາວ. ເຫັນແລ້ວໂຄດແບບຕື່ນຕັນໃຈ. ຄິດກັນຈັ່ງໃດພີ່ນ້ອງນະຄັບ ຄິດກັນຈັ່ງໃດ? ໄປເບິ່ງໄປຊົມນຳກັນນະຄັບ. ນີ້ແຫຼະຄັບຜົມ ໄທລາວພີ່ນ້ອງກັນ. ເບິ່ງແລ້ວຄິດກັນຈັ່ງໃດນະຄັບ ຄອມເມັນກັນເຂົ້າມາໄດ້ນະຄັບຜົມ. ບ່າວລຳເຫັນແລ້ວ ບ່າວລຳກໍອົດທີ່ຈະເອົາມາໃຫ້ພໍ່ແມ່ພີ່ນ້ອງໄດ້ເບິ່ງໄດ້ຊົມນຳກັນບໍ່ໄດ້ນະຄັບ. ເບິ່ງຄົນດຽວບໍ່ໄດ້ ເປັນພາບທີ່ແບບໜ້າປະທັບໃຈແຮງ. ໂອເຄ ໂອເຄ ນັ້ນຕົວ ของพี่ยังผูกไม่ครบนะ ອົບອຸ່ນມາກເລີຍຄັບ ບ່າວລຳເຫັນແລ້ວອົບອຸ່ນມາກ. ພີ່ປອນ ຖ້າບອຍຂະເໝນມາເຫັນຄລິບນີ້ນະ ຄົງດີ້ນຕຸຍໄປແນ່ໆ. ອົບອຸ່ນແຮງເລີຍຄັບຜົມ. ໜ້າຮັກແຮງ. ເປັນພາບທີ່ແບບຫາເບິ່ງໄດ້ຍາກເລີຍນະຄັບ ຫາເບິ່ງຢູ່ໃສບໍ່ມີແລ້ວ ນອກຈາກໄທລາວເຮົານີ້ລະຄັບ. ມາເດີ ເຂົ້າຂະໜົມເດີ. ພໍ່ແມ່ນີ້ດີ ມາມັດເຂົ້າມັດຂຽນ ເອົາເຂົ້າຂວັນມາເຮືອນມາຊານ ສຸຂະພາບແຂງແຮງ ບ້ານເຮົາເມືອງເຮົາປະເທດເຮົາ ຄຳນີ້ກໍໄດ້ເຕົາເດີ ໄດ້ຮັບໄດ້ເງິນ ໄດ້ເງິນແສນ ຄືແຕ່ວ່ານີ້ເດີ ຮັ່ງມີລ່ຳລວຍເດີ. ໃຫ້ຕົວນີ້ ໃຫ້ຕົວນີ້ ໃຫ້ຕົວນີ້. ຂອບຄຸນທີ່ສຸດເລີຍນະຄັບ. ແຂງແຮງລ່ຳລວຍເດີ ມາເຮືອນມາຊານແລ້ວ ຢ່າຢູ່ພູຢູ່ປ່າເດີ ກັບເຮືອນແດ່. ນີ້ແຫຼະຄັບ ຄືຄວາມຊົງຈຳດີໆ ໄທລາວນະຄັບ ທີ່ເຮົາບໍ່ເຄີຍຖິ້ມກັນ. ນີ້ແຫຼະຄືສິ່ງທີ່ວ່າເຮົາແບບພູມໃຈທີ່ສຸດ. ມີໂຊກມີໄຊຕົວນີ້ໄປ. ສູ້ໆ ເດີນທາງປອດໄພ. ໜ້າຮັກແຮງຄັບ ທັງໜ້າຮັກທັງອົບອຸ່ນເລີຍນະ. ເປັນພາບທີ່ແບບປະທັບໃຈສຸດ. ຖ້າຂະເໝນເຫັນນະຄັບ ພາບນີ້ນະ ຄົງດີ້ນຕຸ້ຍກັນໝົດແລ້ວ. ຈັ່ງໃດກໍຂໍຂອບຄຸນນະຄັບ ຂໍຂອບຄຸນພີ່ໆກູ້ໄພໄທເນາະ ຂໍຂອບຄຸນນະຄັບຜົມ. ນີ້ນະຄັບຜົມເນາະ ຄືເປັນພາບທີ່ແບບປະທັບໃຈແຮງນະຄັບ ພີ່ໆ FC ເນາະ ຄິດເຫັນກັນຈັ່ງໃດນະຄັບ ຄອມເມັນກັນເຂົ້າມາໄດ້ນະຄັບຜົມເນາະ. ສຳລັບຄລິບນີ້ ບ່າວດຳກໍຈະຂໍຝາກໄວ້ແຄ່ນີ້ນະຄັບຜົມ ຂໍຂອບຄຸນຄັບ.